आपण ସମସ୍ତଙ୍କୁ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ନାମରେ ଆମମାନଙ୍କ ୟୁଟ୍ୟୁବ ଚ୍ୟାନେଲରେ ମୁଁ ସ୍ୱାଗତ ଜଣାଏ। ଆସନ୍ତୁ ଆଜି ଆମମାନେ ଏକ ଇସ୍କନ ଭାଇର ମିଥ୍ୟା ଦାବିକୁ ଦେଖିବା ଏବଂ ଆମମାନେ ଯେଉଁ ବାଇବଲ ଅଧ୍ୟୟନ କରୁ ବା ଆମମାନେ ଯେଉଁ ବାଇବଲ ବ୍ୟବହାର କରୁଅଛୁ ସେଇ ବାଇବଲ ଦ୍ୱାରା ତାଙ୍କର ଦାବିକୁ ପରୀକ୍ଷା କରି ଜାଣିବା ଯେ କ'ଣ ପ୍ରକୃତରେ ସେ କରୁଥିବା ଦାବି ସତ୍ୟ ନା ମିଥ୍ୟା ଅଟେ। ଆସନ୍ତୁ ସେଇ ଭିଡ଼ିଓ କ୍ଲିପଟି ଦେଖିବା। କାରଣ କେବଳ ଯୀଶୁଖ୍ରୀଷ୍ଟ ତାଙ୍କୁ କହୁଥିଲି ଆରେ ତମେ ଭଗବାନଙ୍କୁ ବିଶ୍ୱାସ କର, ଏଟା ସବୁ ମାଂସ ଛାଡ଼, ଖାଅନି କିଛି। ସେଇଥିରେ ଲୋକ ତାଙ୍କୁ ଟେକା ମାରିବାକୁ ଷ୍ଟାର୍ଟ କରିଦେଲେ। ଆଉ ସେ ଯଦି କହିବେ ରେ ହେଇ ପିଆଜ ରସୁଣ ଛାଡ଼ରେ ଆଉ ଆମିଷ ଛାଡ଼ ସବୁ, କ'ଣ ନାଇଁ ଲୋକ କରିଥାନ୍ତି। ଏହି ଭିଡ଼ିଓ କ୍ଲିପରେ ସେଇ ଭାଇ ଦାବି କରନ୍ତି ଯେ ଯୀଶୁ କହୁଛନ୍ତି ଈଶ୍ୱରଙ୍କୁ ବିଶ୍ୱାସ କର, ମାଂସ ଛାଡ଼, ଖାଅନି। ସେଥିରେ ଲୋକମାନେ ତାଙ୍କୁ ଟେକା ମାରିବାକୁ ଆରମ୍ଭ କଲେ। ଆମେମାନେ ଜାଣିନାହୁଁ ଏହି ଇସ୍କନ ଭାଇ କେଉଁ ବାଇବଲ ପଢ଼ି ଏହି ଦାବି କରୁଅଛନ୍ତି। ଯଦି ତାଙ୍କ ପାଖରେ କିଛି ଭିନ୍ନ ବାଇବଲ ଅଛି ଯାହା ସେ ପଢ଼ି ଏହି ଶିକ୍ଷା ପାଇଛନ୍ତି ତ ଦୟାକରି ଆମମାନଙ୍କୁ ଜଣାନ୍ତୁ, ତେବେ ଆମେ ମଧ୍ୟ ସେଇ ବାଇବଲକୁ ପରୀକ୍ଷା କରି ଜାଣିବୁ ଯେ ସେ କରୁଥିବା ଦାବି ସତ୍ୟ ଅଟେ ନା ମିଥ୍ୟା ଅଟେ। କିନ୍ତୁ ଆଜି ଆମେମାନେ ଯେଉଁ ବାଇବଲ ବ୍ୟବହାର କରୁ ସେଇ ବାଇବଲ କ'ଣ କହେ ସେଇ ବିଷୟରେ ଆଜି ଆମେ ଚିନ୍ତା କରିବା। ସେଇ ବାଇବଲ ମାଧ୍ୟମରେ ତାଙ୍କର ଦାବିକୁ ଆମେ ପରୀକ୍ଷା କରିବା, କ'ଣ ତାଙ୍କର ଦାବି ମିଥ୍ୟା ଅଟେ ନା ସତ୍ୟ ଅଟେ। ଆସନ୍ତୁ ଆଜି ଆମମାନେ ଏହାକୁ ପରୀକ୍ଷା କରିବା। ତେବେ ଆମେମାନେ ଦେଖିବା ଯେ ଯୀଶୁଙ୍କୁ କାହିଁକି ଜିହୁଦୀମାନେ ପଥର ଫୋପାଡ଼ିବାକୁ ଲାଗିଲେ। ସେ ଭାଇ ଜଣକ ଦାବି କରନ୍ତି ଯେ ଯୀଶୁ ମାଂସ ଖାଇବା ପାଇଁ ନିଷେଧ କଲେ, ସେଥିପାଇଁ ଲୋକମାନେ ପଥର ଫୋପାଡ଼ିଲେ। କିନ୍ତୁ ଆମେମାନେ ଚିନ୍ତା କରିବା ବା ବାଇବଲ ଦ୍ୱାରା ଆମେ ପରୀକ୍ଷା କରିବା ଯେ ଯୀଶୁଙ୍କୁ କାହିଁକି ଜିହୁଦୀମାନେ ପଥର ଫୋପାଡ଼ିବାକୁ ଲାଗିଲେ। ଆସନ୍ତୁ ଆମେ ଦେଖିବା ବାଇବଲ କ'ଣ କୁହେ। ଯୋହନ 8 ପର୍ବ 56 ଆଉ 57 ପଦରେ ଆମେ ଦେଖୁ ଯେ ଯୀଶୁ ଏବଂ ଜିହୁଦୀ ମାନେ କଥାବାର୍ତ୍ତା କରୁଅଛନ୍ତି। ଆଉ ଏଠାରେ ଏହି ପ୍ରକାର ଲେଖାଯାଏ, ତୁମମାନଙ୍କର ପିତା ଅବ୍ରାହମ ମୋହର ଦିନ ଦେଖିବା ଆଶାରେ ଉଲ୍ଲାସ କଲେ ଆଉ ସେ ତାହା ଦେଖି ଆନନ୍ଦ କଲେ। ସେଥିରେ ଜିହୁଦୀ ମାନେ ତାହାଙ୍କୁ କହିଲେ, ତୁମକୁ ତ ଏ ଯାଏ 50 ବର୍ଷ ବୟସ ହୋଇନାହିଁ, ତୁମେ କ'ଣ ଅବ୍ରାହମକୁ ଦେଖିଅଛ? ଯୀଶୁ ଯେତେବେଳେ ଜିହୁଦୀ ମାନଙ୍କ ସହିତ କଥାବାର୍ତ୍ତା କରୁଥିଲେ ସେ ସମୟରେ କହିଲେ ଯେ ତୁମମାନଙ୍କର ପିତା ଅବ୍ରାହମ ମୋହର ଦିନ ଦେଖିବା ନିମନ୍ତେ ଆଶାରେ ଉଲ୍ଲାସ କଲେ ଆଉ ସେ ଦେଖି ଆନନ୍ଦ କଲେ। ଏହି କଥା ଯେତେବେଳେ ଜିହୁଦୀ ମାନେ ଶୁଣିଲେ, ଜିହୁଦୀ ମାନେ ଯୀଶୁଙ୍କୁ କହୁଛନ୍ତି, ତୁମକୁ ତ ଏଯାଏ 50 ବର୍ଷ ବୟସ ହୋଇନାହିଁ, ତୁମେ କ'ଣ ଅବ୍ରାହମକୁ ଦେଖିଅଛ? ତାପରେ ଯୀଶୁ ସେମାନଙ୍କୁ କହିଲେ, ସତ୍ୟ ସତ୍ୟ ମୁଁ ତୁମମାନଙ୍କୁ କହୁଅଛି, ଅବ୍ରାହମଙ୍କ ଜନ୍ମ ପୂର୍ବରୁ ମୁଁ ଅଛି। ସେଥିରେ ସେମାନେ ତାହାଙ୍କ ଉପରକୁ ଫୋପାଡ଼ିବା ନିମନ୍ତେ ପଥର ଉଠାଇଲେ, କିନ୍ତୁ ଯୀଶୁ ଗୋପନରେ ମନ୍ଦିରରୁ ବାହାରି ଗଲେ। ତେବେ ଏଠାରେ ଆମେ ଦେଖୁ ଯେ ଯୀଶୁ ଯେତେବେଳେ ଜିହୁଦୀ ମାନଙ୍କୁ କହିଲେ ତୁମମାନଙ୍କ ପିତା ଅବ୍ରାହମ ମୋହର ଦିନ ଦେଖିବା ଆଶାରେ ଉଲ୍ଲାସ କଲେ, ସେତେବେଳେ ଜିହୁଦୀ ମାନେ ପଚାରୁଛନ୍ତି, ତୁମକୁ ତ ଏଯାଏ 50 ବର୍ଷ ହୋଇନାହିଁ, ତୁମେ କିପରି କହୁଅଛ ଯେ ମୁଁ ଅବ୍ରାହମକୁ ଦେଖିଅଛି? ଆଉ ଯୀଶୁ କହିଲେ, ମୁଁ ଅବ୍ରାହମଙ୍କ ଜନ୍ମ ପୂର୍ବରୁ ଅଛି। ଆଉ ଏହି ବିଷୟ ଯେତେବେଳେ ଜିହୁଦୀ ମାନେ ଶୁଣିଲେ ସେତେବେଳେ ସେମାନେ ତାହାଙ୍କ ଉପରକୁ ଫୋପାଡ଼ିବା ନିମନ୍ତେ ପଥର ଉଠାଇଲେ। ଏଠାରେ କୌଣସି ସ୍ଥାନରେ ମଧ୍ୟ ଏହି ପ୍ରକାର ଲେଖାଯାଉ ନାହିଁ ଯେ ଯୀଶୁ ମାଂସ ଖାଇବା ପାଇଁ କିମ୍ବା ଆମିଷ ଖାଇବା ପାଇଁ ନିଷେଧ କଲେ, ସେଥିପାଇଁ ଜିହୁଦୀ ମାନେ ତାଙ୍କ ଉପରକୁ ପଥର ଫୋପାଡ଼ିଲେ। କିନ୍ତୁ ଏଠାରେ ଆମେ ଦେଖିବାକୁ ପାଉଛୁ ଯୀଶୁ ଯେତେବେଳେ ଅବ୍ରାହମଙ୍କ ଜନ୍ମ ପୂର୍ବରୁ ମୁଁ ଅଛି କହିଲେ, ସେତେବେଳେ ଜିହୁଦୀ ମାନେ ତାହାଙ୍କ ଉପରକୁ ପଥର ଫୋପାଡ଼ିବା ନିମନ୍ତେ ଆଣିଲେ। ତେବେ ଆସନ୍ତୁ ଅବ୍ରାହମଙ୍କ ପୂର୍ବରୁ ମୁଁ ଅଛି, ଏହାର ଅର୍ଥ କ'ଣ ଥିଲା ଯେ ଯେଉଁଥିପାଇଁ ଜିହୁଦୀ ମାନେ ତାଙ୍କ ଉପରକୁ ପଥର ଫୋପାଡ଼ିବାକୁ ଲାଗିଲେ ତାହା ମାନେ ବୁଝିବା। ଆଉ ଏହା ବୁଝିବା ନିମନ୍ତେ ଆମେ ବାଇବଲର ପୁରାତନ ନିୟମକୁ ଅଧ୍ୟୟନ କରିବାକୁ ପଡ଼ିବ। ପୁରାତନ ନିୟମ ଯାତ୍ରା ପୁସ୍ତକରେ ଯେତେବେଳେ ଈଶ୍ୱର ମୋଶାଙ୍କୁ ଦର୍ଶନ ଦେଇ କହିଲେ, ଏଣୁ ଏବେ ଆସ ଆମ୍ଭେ ତୁମକୁ ଫାରୋ ନିକଟକୁ ପ୍ରେରଣ କରିବା, ତୁମେ ମିଶର ଠାରୁ ଆମ୍ଭର ଲୋକ ଇସ୍ରାଏଲ ସନ୍ତାନ ଗଣକୁ ବାହାର କରି ଆଣିବ। ଯେତେବେଳେ ପରମେଶ୍ୱର ମୋଶାଙ୍କୁ କହିଲେ ଯେ ତୁମ୍ଭେ ଆମ୍ଭର ଲୋକ ଇସ୍ରାଏଲ ସନ୍ତାନ ଗଣକୁ ବାହାର କରି ଆଣିବ, ସେତେବେଳେ ମୋଶା ପରମେଶ୍ୱରଙ୍କୁ କହିଲେ। ଯାତ୍ରା ପୁସ୍ତକ 3 ପର୍ବର 13 ପଦରେ ଲେଖାଯାଏ, ଅନନ୍ତର ମୋଶା ପରମେଶ୍ୱରଙ୍କୁ କହିଲେ, ଦେଖ ମୁଁ ଯେତେବେଳେ ଇସ୍ରାଏଲର ସନ୍ତାନ ମାନଙ୍କ ନିକଟକୁ ଯାଇ ସେମାନଙ୍କୁ କହିବି କି ତୁମମାନଙ୍କର ପୂର୍ବପୁରୁଷ ମାନଙ୍କ ଈଶ୍ୱର ମୋତେ ତୁମମାନଙ୍କ ନିକଟକୁ ପଠାଇ ଅଛନ୍ତି, ପୁଣି ସେମାନେ ପଚାରିବେ ତାହାଙ୍କର ନାମ କ'ଣ, ସେତେବେଳେ ମୁଁ କି ଉତ୍ତର ଦେବି? ଯଦି ଆମେ ଏଠାରେ ଦେଖିବା, ମୋଶା ଈଶ୍ୱରଙ୍କୁ ପଚାରୁଛନ୍ତି ଆପଣଙ୍କ ନାମ କ'ଣ? ମୋଶା କହୁଛନ୍ତି ଯେ ଯେତେବେଳେ ମୁଁ ଇସ୍ରାଏଲ ସନ୍ତାନଙ୍କ ନିକଟକୁ ଯିବି ସେମାନେ ପଚାରିବେ ଯେ କେଉଁ ଈଶ୍ୱର, ସେ ଈଶ୍ୱରଙ୍କର ନାମ କ'ଣ, ସେତେବେଳେ ମୁଁ କି ଉତ୍ତର ଦେବି? 14 ପଦରେ ଆମେ ଦେଖୁ, ତହିଁରେ ପରମେଶ୍ୱର ମୋଶାଙ୍କୁ କହିଲେ, ଆମ୍ଭେ ଯେ ଅଛୁ ସେ ଅଛୁ। ଏଠାରେ ଆମେ ଦେଖୁଛୁ ମୋଶା ଯେତେବେଳେ ପରମେଶ୍ୱରଙ୍କୁ ପଚାରିଲେ ଆପଣଙ୍କ ନାମ କ'ଣ, ସେତେବେଳେ
परमेश्वर मो सांग कहले आम्भे जे अछु से अछु अर्थात ईश्वरंकर नाम आम्भे जे अछु से अछु। पुणी परमेश्वर कहले तुमे इस्राएल संतान गण को कहब स्वयंभू आम्भे अछु तुमको निकट को पठाई अछंती। एई पद द्वारा हमने जानी पारुछु ईश्वरंकर नाम होउची आम्भे जे अछु से अछु। तबे एथिरु आमने जानी पारि अछु जे आम्भे अछु जिहुदी मानक निमंते ईश्वरंकर नाम अटे। आउ जीसु जेतेबेले कहिले मु अब्राहम को पूर्वरु अछि सेतेबेले जिहुदी माने जीसु ईश्वरंको नाम को निजर नाम भावे व्यवहार करू अछंती बोली से माने फोपाड़ीबा को पत्थर उठाइले। जेहेतु मु अछि अर्थात आम्भे अछु एहा ईश्वरंकर नाम आउ एही नाम जीशु ख्रीष्ट निजे व्यवहार करूछंती। एही नाम को से निजे व्यवहार करूछंती अर्थात से इनडायरेक्टली कहबा पे इच्छा करूछंती मु हेउछु सेही ईश्वर जे कि तुमानकर पितृपुरुष मानकर ईश्वर। आउ सेथि पई लोक माने अर्थात जिहुदी माने ताहांको ऊपर को फोपाड़े निमंते पत्थर उठाइले। एठारे कोनोसी प्रकार मध्य लेखा जाउ नै जीशु मांस खाइबा को निषेध कले तेबे लोक माने पत्थर फोपाड़ी को लागिले एहा संपूर्ण मिथ्या अटे। सेई इस्कन भाई एही मिथ्या दाबी करू अछंती। जदि बाइबल रे आउ कोनोसी स्थान रे से एहा पढ़ी अछंती तेबे से प्रमाण दियंतु आम्भे माने मध्य अध्ययन करी जानिबु एवं परीक्षा करिबु। आउ गोटी स्थान रे मध्य जिहुदी माने ताहांकु फोपाड़ीबा नियंते पत्थर आनिले। आसंतु आमने ताहा मध्य पढ़ी परीक्षा करिबा जे काहेकि लोक माने फोपाड़ीबा को पत्थर आनिले। जोहन 10 पर्व 30 पद लेखा जाए यीशु कहिले मु ओ पिता एक। आउ एहा सुनिबा परे जिहुदी माने ताहांकु फोपाड़ीबा निमंते आउ थरे पत्थर आनिले। एठार मध्य ए प्रकार लेखा जाउ नाइ यीशु जेतेबेले कहिले मांस खाओनी सेतेबेले जिहुदी माने तांको प्रभु पत्थर फोड़ेको लागिले। कोनोसी स्थान रे मध्य एहा लेखा जाउ नाइ। तापरे जीसु से माननको उत्तर देले मु पितांको ठारू अनेक उत्तम कर्म तुमानकु देखाई अछि सेही सबु कर्म मध्यरु केउ कर्म निमंते मते पत्थर फोपाडुअछ। जीसु एठारे स्पष्ट हेबा निमंते सेमानकु पचारु अछंती जे केउ कर्म निमंते मते पत्थर फोपाडुअछ। जीसु निर्दिष्ट भावे जानिबा निमंते एई प्रश्न पचारिले जे तुमाने मते केउ कर्म निमंते पत्थर फोपाडुअछ। आउ जिहुदी माने स्पष्ट भावरे उत्तर देले से माने ताहांकु उत्तर देले उत्तम कर्म निमंते आमे माने तोते पत्थर फोपाडु नाउ किंतु ईश्वर निंदा निमंते पुणी तू मनुष्य होई आपना को ईश्वर बोलाउथिबारु। तेबे एठारे आमने जानि पारुछु जे जीसु जेतेले मु ओ पिता एक कहिले एहार अर्थ जिहुदी माने बुझिले जे जीसु निजको ईश्वर बोली कहू अछंती। आउ जीसु जेतेबेले निजको ईश्वर बोली कहिले सेतेबेले जिहुदी माने पत्थर फोपाड़िबा निमंते आनिले। आउ एई पदरे आमने देखिବାକୁ पाउछु जे जीसु स्पष्ट भाବରେ पचारले केउ कर्म निमंते मो ऊपर पत्थर फोपाडु अछ। आउ जिहुदी माने स्पष्ट भाବରେ उत्तर देले जेहेतु तू मनुष्य होई आपना को ईश्वर बोलाउ अछु। जे मोर प्रियर भाई भौणी माने एही पद सबुरु आमने जानि पारुछु जे जीसु निजको ईश्वर बोली कहूथिबारु ताहांको ऊपर को फोपाड़िबा निमंते पत्थर आनिले। कोनोसी स्थान रे मध्य लेखा जाय नै जे जीसु मांस खाइबा को मना कले तेणु लोक माने तांको फोपाड़िबा निमंते पत्थर आनिले। यह संपूर्ण भावे मिथ्या अटे। सेही इस्कन भाई एही मिथ्या दाबी करू अछंती। आउ दुखर विषय जे लोक माने से मिथ्या को खुशीर सह ग्रहण करुछंती। केही मध्य चिंता करूनांती जे यह कोन प्रकृत रे सत्य ना मिथ्या केही मध्य चिंता करूनाहांती। तेबे आमने जानिलु जे बाइबल रे एपरी गोटिए मध्य वाक्य नाइ जेउठारे लेखा जाए जे जीसु आमिष खाइबा को निषेध कले सेथिपई ताहांकु लोक माने पत्थर फोपाड़िबा को लागिले। किंतु आमने देखिलु जे जीसु निजको ईश्वर बोलाउथिबारु लोक माने पत्थर फोपाड़िया को चेष्टा करुथिले। एहा होची सत्य आउ एहा होची सेही बाइबल सत्य जो बाइबल आमे माने अध्ययन करूछु। जदि से इस्कन भाई आउ कोनोसी बाइबल पढु अछंते जेउठारे एही प्रकार लेखा जाए जे जीसु मांस खाइबा निषेध कले सेथिबे लोक माने पत्थर फोपाड़िले तेबे से प्रमाण दियंतु आम माने तांकर प्रमाण देखि आमे माने मध्य अनुसंधान करिवु एवं सत्य को जानिबु। किंतु आम माने जो बाइबल पढु सेही बाइबल अनुसार आमे देखिलु जे इस्कन भाई जो दाबी करू अछंती ताहा संपूर्ण भावे मिथ्या अटे। धन्यवाद।